ဒီတော့ဦးဇင်းတို့ယောဂီသူတော်ကောင်းတို့နဲ့တကွာတရားနာပိဋကတ်တော်ကောင်းတို့ကိုဒီကနေ့ဘာပြောခြင်းတို့ဘေတရားကိုခေါ်ခြင်းတို့ဆိုလို့ရှိရင်ဘုဒ္ဓဘာလိတော်စတုကနိဗ္ဗာန်မှာအရခသုတ်တံဆိုပြီးတော့မြတ်စွာဘုရားဟောကြားတော်မူတဲ့သုတ်တံတရားဒေသနာတစ်ပုဒ်ရှိပါတယ် အရခဆိုတာအကအကွယ်အဆောင်အရှောင်းလို့အဓိပ္ပာယ်ရပါတယ်အဲ့ဒီတုဒ္ဓမာမြတ်စွာဘုရားကမိမိရဲ့စိတ်ကိုတည်နေကာကွယ်ဆောင်ရှောင်ရမယ်အဲ့တော့ကာကွယ်ဆောင်ရှောင်တဲ့နေရာမှာကာကွယ်ဆောင်ရှောင်ရမယ့်အရာဌာနကလေးမျိုးရှိတယ်လို့အဲ့ဒီတုဒ္ဓမာမြတ်စွာဘုရားဟောတာ စတုတ္တဘိက္ခဝေဌာနေတုအတ္တရူပေနအပ္ပမတောတတိစေတသောအရခောကရဏီယောလို့အဲ့ဒါလို့မြတ်စွာဘုရားကတရားဏိဒံစတယ်ပေါ့ဘိက္ခဝေယဟန်တော်တို့စတုတ္တလေးမျိုးကုန်သောဌာနေတုအရာဌာနတို့၌အတ္တရူပေနမိမိရဲ့အကျိုးစီးပွားကိုအလိုရှိသောပုဂ္ဂိုလ်သည်အပ္ပမတောအပ္ပမတအမိယာသောတတိတတိဓိဟုသောစေတသောစိတ်၏ အရခောအဆောင်အရှောက်ကိုကရဏီယောပြုတဲ့ကုန်၏တဲ့။ယဟန်တို့တဲ့။ကိုကျိုးစီးပွားကိုအလိုရှိတဲ့ပုဂ္ဂိုလ်ဟာအရာဌာနလေးမျိုးတို့မှာမိမိရဲ့စိတ်ကိုတတိနဲ့ကပ်ွယ်ဆောင်ရှောက်ရမယ်တဲ့။ဒီနေရာမှာမြတ်စွာဘုရားသုံးနှုန်းတော်တဲ့အသုံးနှုန်းလေးသတိထားဖို့လိုတယ်။အတ္တရူပေနတဲ့။မိမိရဲ့အကျိုးစီးပွားကိုအလိုရှိတဲ့ပုဂ္ဂိုလ်တဲ့။ဉာဏ်ရှိတဲ့ပုဂ္ဂိုလ်တိုင်း ကိုယ့်ရဲ့အကျိုးစီးပွားကိုအလိုရှိချင်မှာပါကိုကိုကိုကောင်းစေချင်ချင်မှာပါကိုကိုကိုချမ်းသာစေချင်ချင်မှာပါကိုကိုကိုအကျိုးရှိစေချင်ချင်မှာပါဟုတ်လားအဲ့ဒါလို့ကိုကိုကိုအကျိုးရှိစေချင်တဲ့ချမ်းသာစေချင်တဲ့ကိုယ့်ရဲ့အကျိုးစီးပွားကိုတကယ်လိုလားတယ်ဆိုလို့ရှိရင်အရာဌာနလေးမျိုးတို့မှာမိမိရဲ့စိတ်ကိုတည်နေကာကွယ်ဆောင်ရှောက်ရမယ်အဆောင်ရှောက်ပြုမဲ့တရားကတတိ ဆောင်းရှောက်ရမယ့်တရားကစိတ်ဆောင်းရှောက်ရမယ့်အရာဌာနကလေးမျိုးဟုတ်ရဲ့လားဗျအေးအဲ့ဒီအရာဌာနလေးမျိုးကိုမြတ်စွာဘုရားကအသေးစိတ်ထပ်ပြီးတော့ခွဲခြင်းဝေဖန်ပြီးတော့ဟောပြထားတယ်စိတ်ကိုတည်နေကာကွယ်ဆောင်းရှောက်ရမယ့်ဆောင်းရှောက်ရမယ့်အရာဌာနကလေးမျိုးအဲ့ဒီလေးမျိုးတွေကနံပါတ်၁ကာကွယ်ဆောင်းရှောက်ရမယ့်တရားကိုမြတ်စွာဘုရားဘယ်လိုဟောလဲဆိုတော့ မာမေရဇနိယေတုဓမ္မေတုစိတ်တံရစ္စည်တိအတ္တရူပေနအပ္ပမတောတတိစေတသောအရခောကရဏီယောတဲ့ရဇနိယေတုတမ္မဖွယ်ကောင်းကုန်သောဓမ္မေတုအိဋ္ဌာယုံအာယုံတို့၌အိဋ္ဌအာယုံတို့၌ကောင်းမြတ်သောအာယုံတို့၌အတ္တရူပေနမိမိရဲ့အကျိုးစီးပွားကိုအလိုရှိသောပုဂ္ဂိုလ်သည် မေငါဤစိတ်တံစိတ်သည်မာရစီမတ္တမပ္ပံစေတည်းဤတိဤသို့အတ္တရူပေနမိမိရဲ့အကျိုးစီးပွားကိုအလိုရှိသောပုဂ္ဂိုလ်သည်အပ္ပမတောအပ္ပမာရအမိယာသောတတိတတိဓိဟုသောစေတသောစိတ်ဤအာရခောအဆောင်ရှောက်ကိုကရဏီယောပြုသင့်၏ပထမဆောင်ရှောက်ရမယ့်အရာဌာနကတမ္မက်မောဝယ်ကောင်းနေအိဋ္ဌာယုံတို့နဲ့တွေ့လာပြီဆိုလို့ရှိရင် ငါရဲ့စိတ်ဒီတတ်မဲ့မောခြင်းမဖြစ်ပါစေနဲ့လို့အဲ့ဒါလို့စဉ်းစားဆင်ခြင်ပြီးတော့တတိနဲ့ဒီစိတ်ကိုကာကွယ်ဆောင်ရှောက်ရမယ်တဲ့တော့ဒကာမတို့ဦးဇင်းတို့လူရင်းကြရပြောရရင်လောဘဖြစ်ဖွယ်ရာအာယုန်တွေတွေ့လာပြီဆိုရင်ကိုယ့်ရဲ့စိတ်ကိုလောဘမဖြစ်အောင်တတိနဲ့ကာကွယ်ဆောင်ရှောက်ရမယ်လို့အကျဉ်းချုပ်ဆိုလိုတာပါဒီနေရာမှာဦးဇင်းတို့တတ်မဲ့မောခွေကောင်းတဲ့အာယုန်တွေဆိ
soda. No kaune ayo bo. Kanta menapa nite poe mianu boe singelung go chilin shenlam boe kaune ayo ni. Asim yudong yubayo ni. Adam yudong tatayo. Anam yudong kanayo. Yadam yudong ratayo. Dutim yudong putabayo shubiro. Di ayo ni rema lewe tuwa. Loba msipoya ayo soda ga. Makaune ayong wong solo butuwa kaune ayong wong solo ra haula edi kaune ayong ni sura daga ramaru kundi wiyi puwa ma ka aliyo suwa tui ni jaya ra mishi wula shire edulu kaume de ayong ni ne tui la wiyi solo shen tadi taya mire di ayong ni ne sai ne tui la wiyi solo shen sai ha memmo tua dadi tawo shire bo
อจุเนรมาเวอจุเมรมาเวลูกกูกูนิ้วโซเนี่ยซูมันปีรอดดีเนี่ยดีสิกูโลภะไม่ผิดอ๋อยากะไม่ผิดอ๋อทิ้งเดียไม่กากวยาไม่สงสัยเพราะฉะนั้นเมื่อสวัสดีอาการโลภะไม่ผิดอ๋อยากะไม่ผิดอ๋อดีสิกูดดีเนี่ยกากวยสงสัยไม่ลูกเปียวทารุ่งโซรอโลภะตบพยาธิเนี่ยอดีตส่วนนั้นเป็นโมจิโซเลยยากะเดียผิดลาบีโซลุสิเห ที่ตัดตัวด้วยมีอาชีพจูเมริเสียงยังตกขันเลยปูหลังมือเลยพี่ตัวมาเวสุราอุติโรมุลุโลบะพิสุขวยาอายุเนตุยนายโลบะไม่พิสิอังสิกุสังเสวะเมลุหัวโลบะพิสลาวีสุลุสิเหบลุจูเมริพิสไนเดโอ้ยโนเอ็งกูดูบาลีโรติกันดีบามาเมื่อสวัสดีฮอดาร์เลยโลบะโดดามโมฮารุเยอเบกุพิอทาร์เลยเดตนาลีชีเดเอริเดก้า เนเนลีมาตาบัวยาเก้านาลีดีกว่าทุนอบีโอเปียเปียโอเมส่วนนั้นยังสุดเลยจ้ากันตัวลูลันต้องได้ยังสุดเลยลบาตัวเอริตัวดีพิลลาบีสุลุสีเอเนรักีน่าอบีบูดอปรียาดีน่าสิโตอัดดับยาบารายาบีซีดีดีปราบยาบารายาบีซีดีดีอุเบียยาบารายาบีซีดีดี เสด็จที่กันไปดูขันโดมนัดตั้งปีตั้งเวทีที่ลุยสวาบยาเอริมาฮอเลยที่เบกาบาดูรุ่งสุรุ่งชาการีสุนันบุรีลูบารีสุนันลาบีสุลุสีเอเนอริปโกวาอัตตาบยาบารายาบีเสด็จที่กูกูกูเสียจีเอจังเดียริโกจังซีเซนดาลาเอเดอังโอเซียบาเวฮูลา มิมิโกโกมิมิเสียงจีเมจังยาริโกบาลูลาเรจังซีเซนาลาเรเรลูกว่าจีลาลูกเสียงลูกว่าพิลาเองกูกูกูเสียงบุตรจังซีลาเรเรฮูล่ะเทนารอเทนาวุลูเทนกังเทนเวบุแต่เมื่อเด็กเด็กก็รู้ลูกว่าดันนั้นเนี่ยตัวเองนี่วิสุนะเอรากูเสียงบุเวนะแต่จังลูกว่าพิลาวิสุลูกเสียงเอริบุกัวกูกูกูเสียงบุตรเป็นมังบุตรจังซีลาเรเรได้เรื่องการบุเรปราบจับบารายาบี ตัววันสิตัววันเสียบุปูหลังบุตรเลยเวสิดีดีจังสีเส้นนั่นแหละมีมีเนี่ยนิสัยมีมีวันจังกับปู่กูเรปูหลังเสียบุตรที่ปู่กูหาจังสีเส้นนั่นแหละอุบิยะท้าบยาบารายาบีสิดีดีมีมีตัววันนั้นอุลาปูหลังเสียบุตรด้วยเป็นมังบุตรจังสีเส้นนั่นแหละเสด็จดีกันบีสิในเล่ดูขันโดมันดัดเสียจีนดูขันเป็นมังจี มองสิ่งเช่นนี้ทุกมันได้สุดเลยที่ตัวเดียวมีเรื่องเลยไปปิดตั้งเวทีที่ขันใจอะไรเนี่ยลบบัญชีลาวีลูจิมุบชีลาวีส่วนยังสิ่งนั้นลงหัวทุกขันทุกมันได้เนี่ยเป็นมันเองลูกมีสวาบยาหอดถ้าว่าสิ่งนั้นลูกบัตนาก็มาทั้งหัวสิ่งนี้ดีใจเลยนักคุยกับที่ตัวเราเรียนส่วนยังปุบปิโรน่าเลยมุชิเมลูจิมเทมันก็สิ่งเทมันลบบัญชีเด็กใครได้มีเรื่องกู มีอ๋อชุมนัยไม่ใช่ยังอันนี้เราบอกเช่นนี้ละสิเทมาตัดดามูชีละเป็นมันมูชีละชัวร์อุ้มดีไหนหมดละดีไหนเนี่ยคุยกับที่ตัวเราเนาะเนาะเดี๋ยวอัตุเดชัวร์เนาะยกายมาบาลีเว็บเชฟเชฟตรีอุซีปีโรตีอ๋อจูซาจายละเนาะสิเทมาบาลีเว็บขันซานียานียาถ้าบุพเพเดนเพเดนตีอ๋อตรีอุซีปีโรจูซาเนจายละ อันนี้ลูกจ้าอัตุเดียกามาปุถุชนีสุรุลูกจิมพวยาอายุเนตุยลาเดียกามาลบาสุราพิมลันเดพูลาพิมลันเตเตอันนี้ลูกพิเดียกามากูว่าตัดทีเนี่ยมีพันปีรอดากูชุ่มมันในเมื่อส่วนลบาฮาตัดตัวกูเป็นลูกขันซาตัวยาจีดเลยสุราอูกูเลยไม่ตียานในมูลาตียานในเนี่ยโอ้ยแม่มาในเรื่องลูเรียดานเนี่ยลบาพิพวยอายุเนตุยลาบอกว่าที่จีดานเรื่องมาในเรื่องลูเลเวลลบาพิพวยาอายุเนตุยในนาเว ไอ้ด้วยไหนมูล่ะด้วยไหนนาโบดูเด็กเชี่ยสาดดาวสาเรียกามาส่วนเนาะถ้าด้วยอารมณ์เชี่ยเมลุเป็นเช่นเนาะยัดตาตั้งนาสุรากาตุดูโกโก้ลงโซวาเลยเอาล่ะเอ๊ะแล้วก็รู้ว่ามีอุ้งโซ่บ่เลยสุจามาสุจันเนจีนีมามาสุธาเนี่ยเดียอัตโตยเนี่ยอาเดียกาชุมาโลกเอาไรท่า ปีดีเพี้ยเดปัตรีเพี้ยเดตุขารีเพี้ยเดสิ่งนั้นลงเอเจนเดช่วยเอริสิ่งนั้นลงชั้นนาเราเวจอมผิวปีรอดาวมาเอริสิ่งนั้นลงชั้นนาหมู่เวเพียงปีรอดส่วนละเมมโมเรลบาตโบถ้าลงนุ่งยามาเรเอราวมาพิจารณาโมละพิจารณาโมพิจารณาโมโอเนียไรมาเข้เข้สิบาเรตัวเลเวปีตาบงตัวเราโน
โอ้เดี๋ยวถ้าอย่างพี่อะไรตุกข์วุ่นนั่นเลยก็รู้ถ้าโดนดับบุษย์เหรอพี่ว่ามาวะกามก็อายุยังพี่บอกอะไรตุกข์วุ่นนั่นเนี่ยไม่ใช่เนาะตัวโดนเขาเนี่ยลงโซนนั่นมั้งล่ะโซนนั่นเนี่ยถ้าพี่ไม่ตัวเลยเป็นส่วนนั้นมุ่งเป็นมุ่งไม่พี่พูดหรอถ้าจูจ้าจะยังเฮ้ยล่ะถ้าพี่ไม่อุจินุปุจินเดียร์เรียนมาปีติดตั้งโบสถ์เองกูพ่อแม่ยามีลุงยังชอบไปหาดาราเลยสิ ตอนนี้นึกว่านั่งเสียงพี่รู้เสียงนั่งจีบลูกเนาะนั่งบิดดิบดังกูเสียงกูพัลวามันพ่อแม่ยามีนั่งบิดดิบชิบหูจูใจยามีที่รู้ได้เป็นมาแต่ยาวุล่ะแต่ยาวเด็กแต่บิดดิบชิบหูรู้อัธวิยามีดูดอบชิลาร์เรปีดีกูส่วนนั้นบูรอมิลูส่วนนั้นเมื่อส่วนเนาะทายาค่ะที่นี่ยามเสียงวิบัตินายันเดียนิการติทั้งวมิวรับชิบชิดวาวิลูส่วนนั้นมูล่ะส่วนนั้นเด เป็นยามาเป็นพี่เป็นชีมาเป็นพี่ด้วยในนาเวลุตาเล่นนาเล่บุลุนเนาะท่านนี้เนี่ยกูว่าไอ้นี่เลยลินุเอลิตายละเอ๊ะถ้าตัวเขาหน้าเวชวยถ้าเล่นแม่โมเวอายุเนี่ยถ้าเป็นตัวเดียวอัตุนี่เรียบกูรีสุระอุจังงานเนี่ยลินุสิบีโรจิฮาวะเท่าละกูสิได้เนี่ยกูสิเทียมาสิดังจ้าเวียลีดีตัวมีจามีนี่เรื่องตัวจ้าบีโรนี่เลยถ้าเล่นแม่โมเวอายุเนี่ยตัวนี่นาเวลุมโซนัยมูละโซนัยเนี่ยเท่าละถ้ายังเป็นตัวบังตรงนู้นแม่โมเวอายุเนี่ยด้
Mimi Beman Senior Bo Chancide, Truva Beman Senior Bo Chancide, Sita Maleve, Senior Pembane, Kanza Murine, Senior Yare. That is it. Not to say about Horon Soro. Ragina Bibu, the Priyadi, Priyadina Sito, Kayena, do see dance ready, Wasaya, do see dance ready, Manaba, do see dance ready. ชากาสนอนลาไปဆိုလို့ရှင်အဲ့ဒီပုဂ္ဂိုလ်ဟာကာယကံမြောက်မကောင်းတာတွေကိုလုပ်တတ်တည်တဲ့နော်ဝစီကံမြောက်မကောင်းတာတွေကိုပြောတတ်တည်တဲ့စိတ်ထဲကမနှောကံမြောက်မကောင်းတာတွေကိုတွေးတောချင်စီတတ်တည်တဲ့ဒုစရိုက်တရား၆ပါးနော်ကာယဒုစရိုက်ဝစီဒုစရိုက်မနှောဒုစရိုက်ဉာဏ်မြင်ပြောရင်တော့ဒုစရိုက်၃ပါးပေါ့နော်အေးအဲ့ဒီမကောင်းတဲ့ဒုစရိုက်တရားတွေဟာชากาสนอนลาတဲ့နောက်ပိုင်းမှာဆက်ပြီးတော့
ကျန်စီတဲ့သူတို့ဘာပင်မန်းစင်ရဲ့ဘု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 ကျန်စီတဲ့သူတို့
ဒီနေ့ဒီနေ့အတွက်ကြောင့်နော်ရာခကြောင့်ဖြစ်ပေါ်လာတဲ့ဒုစရိုက်တရားတွေကကောင်းကျိုးကိုမပေးနိုင်ဘူးဆိုတာကိုနားလည်ထားကြဖို့လိုပါတယ်ဟုတ်လားအေးအဲ့ဒါကဦးဇင်းတို့ဒုတိယပိုင်မှာမြတ်စွာဘုရားဟောထားတဲ့ရာခရဲ့အပြည့်နောက်တတိယပိုင်မှာဘာဆက်ပြီးတော့ဟောထားတုံးဆိုတော့ရာခိနအဘိဗုဒ္ဓပရိယာဒိနစိတ်တော် အထထံပြီးယထာဘုဒ္ဓနဗ္ဗဇာနာတိပရထံပြီးယထာဘုဒ္ဓနဗ္ဗဇာနာတိဥပယထံပြီးယထာဘုဒ္ဓနဗ္ဗဇာနာတိရာဂလွှမ်းလာပြီဆိုရင်အဲ့ဒီပုဂ္ဂိုလ်ဟာအထထံပြီးမိမိရဲ့အကျိုးစီးပွားကိုလည်းပဲယထာဘုဒ္ဓဟုတ်တည်တိုင်မှန်တည်တိုင်နဗ္ဗဇာနာတိမသိနိုင်တော့ဘူးတဲ့နော်လောဘတွေလွှမ်းလာပြီဆိုရင်အဲ့ဒီပုဂ္ဂိုလ်ဟာကောင်းမြတ်တဲ့စိတ်မှန်တဲ့ကိုကျိုးစီးပွားကိုအမှန်တိ
ကိုယ်ကအကျိုးစီးပွားကိုရဖို့အတွက်ကြိုးစားအထုတ်မှုဆိုတာဖြစ်နိုင်မှာဥမလားမဖြစ်နိုင်တော့ဘူးเนาะအဲ့ဒါလိုပဲပဋ္ဌာန်ပြီးသူတော်ဘာရဲ့အကျိုးစီးပွားကိုလည်းပဲယထာဘုဒ္ဓဟုတ်တိတိုင်မှန်တိတိုင်နဗ္ဗဇာနာတိမတိနိုင်တော့ဘူးဘုရားထံပြီးမိမိသူတော်ဘာနှုတ်သားတို့ရဲ့အကျိုးစီးပွားကို ကျထားဘုရားဟုတ်တိတိုင်မှန်တိတိုင်နဗ္ဗဇာနာတိမတိနိုင်တော့ဘူးတဲ့။ရာကလွန်လာပြီဆိုရင်ဘယ်သူအကျိုးစီးပွားကိုမှမှန်မှန်ကန်ကန်မတိနိုင်တော့ဘူးတဲ့။ဟုတ်လား။ဒါကြောင့်ပေးတဲ့ပေါင်းတော်တို့ဒီလောက်ဆိုးတဲ့ရာကလောဘကိုမဖြစ်အောင်ကြိုးစားကြရမှာ။သူကလည်းပဲဘလို့အနေထားမျိုးမှဖြစ်တဲ့တုံဆိုတော့မမိုးဘွေရာအာယုန်နေနဲ့တွေ့တဲ့အခါမှာဖြစ်လာတတ်တယ်။မမိုးဘွေရာအာယုန်နေဆိုတာလ
Belunia Muma Veni, Bechi Mave Chipshi, Aka Alio Swan, Pia, Machina Mula, Shine, Tajam Beda Bantu, Tudipshi, Mimiro, Nogamatandia, which was at Tony Chima, Ayo Muzo, Pia Nene, Pijunade Ayunidema, Itayo, so they count the Ayun, Satan Chavoya, Ayunina Tula Kama, Shaka Mepshe, our Nunyan, Lobari, Mepshe, the Dine, Mimi Siku, Kapa Sansha Yame. The Dina Gawa Sasha Mesura, the Ayan, now so major, Uzino Piova Mehola. Kusinko, the Dina Gawa Sasha Mesura Niama, Ajatana, Limuma Gawa Sasha Mesura Tera, the Tama Ajatana, Pitoa, you know. Memombre, are you known at Pila, Seko, Memomu Mishi, all the Dina Gawa Sasha Yame. Could you see Wago to get Lulare, Suyan, Sures Galile, Mamine, Bohola? Eh. Now, do you have a Sasha Major Tanaga Valesuro? Mammy, daughter, me, do them be to sit down to be the Adarubina, Abamado, the DC, the other cockerini or it. Daughter, me, do. Daughter, I'm Sipoya, Chicundo, damn me to a Nita, you know, night. Ming, I sit down, sit the Mardu, the daughter, Mepsi Bazi, the Idi, Idu, Sena, Piro. Adarubina, Mimi, Juicy Wago, Lola, Tabado, Poku, the Abamado, Abamada, Amiado, the D, the D, the U, the C, the C, Arako, Sanshaku, Kurani, your building go eat. Doda Pipoya, are you need to allow you to go your sequel, Doda Pimala, the Dina Gabo Sanshaya made it. Juicy Wago, Lola, the Poku. The Dina Mausino, Doda Pipoya, are you need to live near Raima? A chain nine ma, machine I mula. She nine. No, say Dimeja boya, say Pia boya, say two boya, Ayuni Sulava. A lubukum, you, my Shang Lumiava. No, he barre lani lo level lumelura matine. Hola. He barre my level go say Dimeja, the Chong Tiari, between I mula. Between I now, what the choose he barre is when he chicken at him, but what lumadabshin is he barre, let me have you she have. Thousand ole javu need have a hola. ဒီတို့တော့တော့တာဖြစ်เสียအာယုံကိုတွေ့လို့ဆိုတာကဒါကိုထိန်းချုပ်လို့မရဘူးမတွေ့အောင်လုပ်လို့မရဘူးဒါလောကကြီးရဲ့တဘာဝလိုပဲပြောကြဆိုသူဖြစ်ချင်တာဖြစ်နေတာလို့ပဲပြောကြဆိုဟုတ်လားကိုယ်တော်ကအဲ့လိုဒေါသဖြစ်ပေါ်ရာမကျင်နှက်ပေါ်ရာစိတ်တိုင်းမကြပေါ်ရာကိုယ်စိတ်ထဲကတဘာဝမကြဘူးလို့ထင်เสียအာယုံနေနဲ့တွေ့လာတဲ့အခါမှာဒေါသမဖြစ်အောင်ထိန်းဖို့ဒီတာနဲ့ကိုယ့်အတွက်အရေးက
ဒီလိုဖြစ်နေရတာတော့အဲ့ဒါကြီးကိုပဲဖယ်ပြစ်ခြင်းဖယ်ပြစ်ဖို့ကြိုးစားကြတာဟုတ်တယ်မဟုတ်လားစင်နာကြီးနော်စင်နာကြီးနော်တရားကြီးမိုင်းပါစိတ်တိုင်းမကြဘဲအာယုံနဲ့တွေ့လာရင်ဒေါသမဖြစ်ဖို့ကြိုးစားလားအဲ့ဒီအာယုံကြီးကိုဖယ်ပြစ်ခြင်းဖို့ပဲဖယ်ပြစ်ဖို့ပဲကြိုးစားလာလို့မြင်ဖယ်ပြစ်ဖို့ပဲကြိုးစားကိုကဖယ်ခြင်းလေဒီကလည်းပဲအကြောင်းရှိနေတော့ရှိနေနေအဲ့ဒါ
ลูกนี่ก็ว่าไม่หุบดาลูกนี่ไม่หุบดาสินายเนี่ยลอลอเซก็ว่าไม่หุบดอฮะลูกนี่ไม่หุบชี้ดีกูไม่หุบชี้อาจารย์ผิดแต่น่ะล่ะสุดาดาสินายอ่ะลูกนี่ไม่หุบดาก็แล้วหุบได้ลูกไม่สู้ลูกว่าอ๋อตัวลูกนี่ไม่หุบชี้ดีกูไม่หุบชี้อาจารย์ผิดแต่น่ะล่ะสุดาดาสินายอ่ะ ถ้าว่าเอ็งมาเล่ตัวไหนเนี่ยยึดตาเรามาเล่ตัวไหนเนี่ยเบนี่ยามาพี่พี่ตัวไหนเนี่ยน้องเด็กอายุมาอย่างเงี้ยเอ๊ะถ้าจะมาดูสิ่งมันช้านาบอยาไม่จีนน่ะบอยาผู้สิทธิ์ที่กัดว่ามันจะกูรู้ที่ยาเรออายุนี้สุดาสิ่งไหนมาเลยสิ่งไหนมาเลยสุดาการเนี่ยชอบอยู่รับบ้านเนี่ยอะไรมาตัวใดใดเนี่ยดูสีบาร์เลยเอาละอันนี้สีลาบีสุดาเสียงกูว่าพัลลุฟูจูซามาโร สิ่งไม่ตัวอังจูใจยามาสิ่งไม่ตัวอังจูใจยามาสิ่งตัวบีสุยโนอะไรนั่นทักวันชงตัวบีที่ตัวว่ามันจะอะไรกิจการจีก้าเลยตัวว่าจะสอนพิลามาเราไม่หูสิ่งตัวยังจังจังเอาละกูเป็นสิ่งตัวเลยอะลูกเป็นมันตัวเราเป็นสิ่งไหมตัวกูสิ่งตัวเราคุณรู้ได้พิจารณาตีเมื่อสุยโนตัวช่วยบิดเราดังกูสู้ตัวไหนนี่เด็ดเท่ากูเปลี่ยนอะไรไม่ยากเปล่าเด็กเด็กนั่นแหละถ้าเราอุ้งเงาเส้นน้ำมีอะไรที่กูพิจารณาว่าจะบอกตัวเจ้ามาเลยตัวรู้ยามาเลยเ
ကိုယ့်ရဲ့စိတ်ကိုဒေါသမဖြစ်အောင်တတိယကာကွယ်ဆောင်ရှောက်တဲ့ကိုကျိုးစီဝါကိုလိုလားတဲ့ပုဂ္ဂိုလ်ဟာနော်အဲဒီနေရာမှာဦးဇင်းတို့
Bajong Doda Mepshi on Yaswaviaga, Kakwe Sanshombu, Lolo, Taidunya Dele. Doda Mpshila Lushi, Miaji, Jume Mamulove. Miaji, Sinya Mamulove, Bazuduma, Jumishina. Tadora Napa the Biro, Ujino, Jume Sulushi, eh? Logajima. Oh, we were not at Kamuma, Pugla Dita, we were not sheer, Tamadita, we were not sheer. Kaunem Kongulu, Pioja, and Yama, Pugla Dita, and Jora sheer, Tamadita, and Jora sheer. Pugla Dita, and Joyen, or Miaji, a Bishinine. Makongulu, Joyen, Dolamshinine. Kaunelu, Joyen, Lovamshinine, Puku, Joyen, Jorava. Ah, Dilua, Toto Sura, Vesu, and Dodane, Sunta Tame, Toto Sura Babshito, Monabo. Hola. Hadilua to Tokonawe, Totokonawe, who joined Bane Sunta Bamro, Lovane Suntama, Totokone, so you know the Vojanebo. Hola. At the Bugula Dayton, we ran a tape or a Joe machine. But that was in the Rana, we ran out of the Mamias of Viala. Bugula Dayton and put the Biro, Mawi Bambu, Messenda, Miswapia, what had I see? Hola. Bugula Dayton and put the Biro, Mamia Massa, Mania, Tia, Hopo, Pia. No, Mamia Massa, Mania, Tia, Hopo, Pia. Bogola data, did you want to write down? Look at a milk day, loose who No, how did you think Yana was when I tell me I was outdated? A loose in blue pure armor, blue sinamoro. The Marty Tanjaja, Senna de Pro, pure suit of Hulu. Now the Marty Tanjara do a book of a barrow. No, so Jamazo, Lova Gira, me and Totoku Macamo, can presume a pure armor, no Lova Gira got the game Macamo. No, Dora Gira, near Totogu Macamu, Tainta Babjiro, Babjimamishi, to a Loba Doda with Pura. Loba Doda, a big Georgian DD, Loba Doda and Nikush, Quan Shambu, a dread, don't Alep Shenine. Hola, oh, Dara Ujendo. Name a bine name is in Boku, Mane, Magone Tamago, than name Bobo. Hola, take a look only to Jomishu in the Boku, Mapione, or Loba Takaya Nea, near Toro Ejan ago. မြစ်တာတရားမြင်ထားတာတော်တော်ကောင်းတယ်ကိုဘယ်လိုဆိုရင်မကောင်းဘူးလားကောင်းတယ်နော်အဲ့ဒါဘာကိုပြောတာတော့ဓမ္မကိုသူကပြောတာအဲ့လိုဓမ္မကိုကောင်းတာကိုကောင်းတယ်လို့ပြောလို့ရှင်စိတ်ထဲမှာအဲ့ဒါကိုကိုယ်တန်တာမှာဖြစ်စေဖို့ကြိုးစားတဲ့နေရာမှာအများကြီးတွန်းအားရှိတယ်။နောက်မကောင်းတဲ့တရားကိုမကောင်းဘူးလို့ပြောရတယ်ဒီမကောင်းတဲ့တရားကိုခွာရှောင်တဲ့နေရာမှာတွန်းအားဖြစ်တယ်။ကောင်းတဲ့တရားကိုကောင်
ดอดาผิดพอยาอายุเนี่ยตื่นลายเนี่ยดอดาไม่ผิดอ๋อจุษาจาญาเมถ้าจังจุษาไข่นะเลยส่วนดอดาผิดลายเนี่ยเนาะอะญาติอโจไม่တော့เมตุดอดากูดอดาเบดอดามาก้าวหนามูไม่ရှိหรอกဟုတ်လားအဲ့ဒါဥစဉ်တို့ဒေါသရဲ့အပြစ်ကိုပြောတဲ့နေရာမှာလဲခုနကတုန်းကเนาะလောဘပြတ်ထန်းနေရာကကိုပြောတဲ့အပြစ်မျိုးထတ်တူမျိုးဆိုပြဟော တော်တာဖြစ်လာရင်လည်းပဲကိုကိုကိုဆင်းရဲဖို့သူတစ်ပါးကိုဆင်းရဲဖို့ခြင်းစီစဉ်းစားလာတဲ့စိတ်ထဲမှာမကောင်းတဲ့ဆင်းရဲတဲ့ဝေဒနာကိုခံစားရတယ်မကောင်းတဲ့ကာယဒုစရိုက်ဝစီဒုစရိုက်မနောဒုစရိုက်တွေကိုလည်းပြုမိတတ်တယ်မိမိရဲ့အကျိုးစီးပွားသူတစ်ပါးရဲ့အကျိုးစီးပွားကိုလည်းမှန်မှန်ကန်ကန်မသိနိုင်ဘူးဒါလည်းဟောထားတာရှိပါတယ်အဲ့ဒီနေရာမှာဥစဉ်ကဖြည့်ရွှတ်ပြီးတော့ဗာပြောရင
ကိုယ်တဏ္ဍတုတ်တံဆိုတာရှိတယ်အဲ့ဒီကိုယ်တဏ္ဍတုတ်တံလေးကိုဦးဇင်းကတော့မကြာခဏပြောလေးပြောတာရှိတယ်တချို့လည်းပဲနာယူပြီးသားဖြစ်မှာပါအဲ့ဒီကိုယ်တဏ္ဍတုတ်တံမှာမြတ်စွာဘုရားကတောရရဲ့အဖြစ်ကိုပရိယေလေးနဲ့တမျိုးပြောပြတယ်ပေါ့ဘယ်လိုပြောလဲဆိုတော့လောကကြီးမှာတဲ့ရန်သူတွေဟာကိုယ်မုန်းတဲ့ရန်သူရဲ့အပေါ်မှာလိုလားတောင့်တတဲ့အရာတွေရှိတယ် ရန်သူတွေကရန်သူအချင်းချင်းတကောင်းကြီးဘာဖြစ်သွားရင်တော့ကောင်းမှာပဲဒီမိမဘာဖြစ်သွားရင်တော့ကောင်းမှာပဲလို့အဲ့လိုတောင့်တတဲ့သဘောကြီးရှိတယ်အဲ့ဒီတောင့်တတဲ့ရန်သူတွေတောင့်တတဲ့သဘောတရားမျိုးကိုလောဘကဖြစ်အောင်လုပ်တဲ့တွေတဲ့ဗျအဲ့ဒေါသကဖြစ်အောင်လုပ်တဲ့တွေတဲ့နော်အဲ့ဒါကိုဦးရင်တို့ခုနှစ်ချက်မြတ်စွာဘုရားဟောထားတယ်အဲ့ဒါကိုမင်းမဆိုကြီးရေးထားတဲ့လင်္ကာလေးနဲ့ဦးရင်
ပေါပြရင်ကွယ်ရုပ်ရှင်ပြည့်ဤတဲ့နံပါတ်၁ဒေါသဖြစ်လာပြီဆိုရင်ဖြစ်ပေါ်လာမဲ့မကောင်းကျိုးကရုပ်ရှင်အင်ကဖြစ်စီးသွားတယ်။ပ
ပင်ကိုကဘလောက်ပဲကြည့်ပြောရှုပြောကောင်းတဲ့ရုပ်ရည်ကိုပဲပိုင်ထားထားဒေါသဖြစ်နေတဲ့အခိုက်အတန့်မှာတော့ကြည့်မကောင်းရှုမကောင်းနဲ့စက်တည်ရေမရှိတဲ့ကြည့်ခြင်းစရာမကောင်းနဲ့ရုပ်ဖြစ်သွားပြီနော်ဦးစင်းကအဲ့ဒါကိုစိတ်တိပေါက်ပေါက်တစ်ခါလေးစဉ်းစားကြည့်တယ်မျက်လုံးပုံတရားနဲ့ပြောင်းမသွားပါဘူးမျက်နှာပုံတရားနဲ့ပြောင်းမသွားပါဘူးနှာခေါင်းတွေဇက်တည်လို့ပြောင်းမသွားပါဘူးသို့သော
ဒီတော့ဒါဖြစ်လာလို့ရှင်ဒီဒေါသဆိုတာစိတ်သဘောเนาะဒီသဘောဖြစ်လာတာ ਨੇ ဒီမျက်နှာဘယ်လိုပြောင်းသွားတော့အအောင်စရာမကောင်းဘူးလားဩရုပ်ပေါ်မှာအများကြီးလွှမ်းမိုးနိုင်မှုရှိတယ်ဆိုတာလေးကိုစဉ်းစားသိချင်တာပါဟုတ်လားဒါကြောင့်နံပါတ်1ဒေါသဖြစ်လာပြီဆိုလို့ရှင်ရုပ်ရည်ပျက်စီးသွားမယ်အဲ့ဒီအခိုက်အတန့်မှာအဲ့ဒါမုန်းတဲ့လူတွေကကိုယ့်ရဲ့ယံလူတွေရဲ့ပေါ်မှာ ကိုယ့်ရဲ့ယုံကြည်ကကြည်မကောင်းရှုမကောင်းကြီးဖြစ်နေတယ်ရုပ်ရှင်အင်္ဂါပျက်စီးပြီးတော့အာကျက်တည်မရှိတဲ့ပုံကြီးပေါက်နေတယ်ဆိုရင်တော့ဒါသူတို့ကသဘောကျကြမှာပဲတဲ့ယံသူတွေကိုကိုကသဘောတော်ကြပြီးခြင်းမှာမဟုတ်ဘူးသို့တော်ဒေါသဖြစ်ပြီးဆိုရင်တော့ယံသူတွေသဘောကျတယ်အကြောင်းကိုကိုကလုတ်ပေးလိုက်ရရောက်တယ်တနည်းအားဖြင့်ယံသူရဲ့အကြိုက်ကိုကိုဟာလိုက်ရရောက်သွားတယ်ဒါကြောင့်ဦးဇင်
Azuma Lujin Mamopa, who you sing and just see that. No go ye yoko chibio shubio, Kondragon or Durenjuza, really? Hola. Dodo, so ye jessida, who may have gentle, they were told up here, no, Eri Kaidama, Jessie Dolly May, the number de Abjibo. Idi Loga Bumba one, and Mima Yogjam, Yetwanyam, who Pobia Jim quite Joe Simpia E. Isha Doka, Machanda, Wood, or number de Joa. Dora Ajida Bogumia, Chenyan Dadama Iha Ulo Sola. Chenyan Dadama Iare Abjay, Emesuri Lemon and Nola and Lever Shushu Twitter, Nono Juju, Bubu Long and Nola Dete. No? The Choso Yen, Sipu Yarimiala, Sipu Resola, let all of them go away. Simichanda, they are suing the Arimiala, the Solosia. Ame Pura. No? Ame Pura, Dora Gigi Dokawa. Longa emoja, Kodiota, Eare Mahova Lane, Diver Lane, Jamai Budagala, Shin, the Emilio in Pamem Shimlem, Dunga, Unodimian, Pogian, Dolimala, Down Dream Yaldune, Emma Bioli, Say Puli, Emma Bioli, Lunchale, Capitals, Ojri, Pian Bido, Hola. Little Valora, Soda, ACO, Akoya, chosen singing Zidi Vari Tawara Shi. Not the Gene Kima, Pubido, Jatanaga, Pubido, Miala, Gila. အဲ့ဒါဘာကြောင့်အဲ့လိုဖြစ်တာလဲဆိုတော့ဒေါသအဖြစ်များလို့စိတ်တိမ်ကြတာတွေအဖြစ်များလို့မေတ္တာတရားကိုကောင်းကောင်းပွားများမယ်အစီအစဉ်ချပြီးတော့လုပ်မယ်ဆိုလို့ရှိရင်အဲ့ဒီလိုဖြစ်စရာအကြောင်းမရှိဘူးเนาะဒါကြောင့်ဒေါသအကြီးတဲ့ပုဂ္ဂိုလ်ကနံပါတ်1ဘာဖြစ်မယ်လို့ကျန်ကျန်တာတာမအေးရဘူးရှင်ရဲ့အေးရလိမ့်မယ်အဲ့ဒါကိုမှအဲ့လိုအိမ်မပြောဘူးကျန်ကျန်တာတာမနေရဘူးအားအေးရှိတယ
ဒါကြောင့်နံပါတ်2ရန်သူအကြိုက်ဒေါ်ရရဲ့အပြစ်ဒီဘာလဲလို့ဆိုလို့ရှိရင်စင်ရရဲ့အိတ်ဆရာရှင်ပဲတဲ့ဤဒီလောကဘုံဘဝ၌မိမယောက်ျားမြတ်ထွန်းညာမှုဖောက်ပြရင်ကိုရုပ်ဆင်းပြည့်ဤအိတ်ဆက်ဒေါခမချမ်းသာဘူးပြုရာကိစ္စအဝဝ၌ကောဒါလွှမ်းမှုအမျက်ဆိုးကြောင့်ကျိုးမဲ့ကိုပင်ကျိုးရှိတင်လျက်ကျိုးပင်ရှိလက်မရှိမဲ့၍ချွတ်ချော်ပြုံညာကျိုးမများသည်တဲ့ဟောနံပါတ်3အပ
จูเมโกเป็นจูสิทธิ์เนี่ยจูเป็นสิละไม่ใช่ไม่อยู่ชุดเฉพาะปัญญาจูไม่มีอะไรเชื่อใจอะไรไม่รู้ละองค์กูเล่นอะไรก็ดีไปก็เผาเลยเอาละเราโดนอะไรสนว่าลาบิชโลชีเอริโดนอะไรสนว่ามุ่งบุกขันยาได้ด้วยจังลูกเสียลูกกิจอะไรกูลูกเด็กขามาเจ้าเสียสิ่งอะไรกูเจ้าเด็กขามาจูไม่ใช่ละกูเป็นจูสิเดี๋ยวลูกเทนิมาเลยจูสิละกูจะรอจูไม่ใช่บุลูกเทนิมาเลย เอ็ดลูลูมีลูยาลูพี่มีพี่ยาพี่บีโร่เป็นยังไงเอริปุกูกูจูจีกองกองเนเจตีเด้อเอาละโดดาอาจีเป็นพี่เมโลกูจูเน่เว้ตะการเลยโทรศัพท์เจสี่อะไรก็วันอะไรตัวละมิชเฮ้กูจูจีโร่เน่บ้าบีโร่พี่ยาอะไรมิชิวละเอ็ดาโดดาพี่เมโลกูจูจีเน่มาเว้เนาะถ้าจำเป็นต้องวันตรงนั้นเด็กๆนั่งกูยังบอกว่ามากูเสียงอ๋อเสียงไม่พี่อ๋อก็จะมาจูกามาเลือดจางจางลูลูยาละมาฮู้ ก็ยังมาเข้าในสิ่งที่เราเป็นลูกดาบเอาละเหตุใดดอดาเยสวงอัตติลูกเจ้าจะมาจูมาเข้าในนี้มาตุยสวงบ่เนาะนี่เป็นเชื้อชีวิตเราอีกแล้ว
ตรงเจียนสีตัวนี้เนาะเอ้อแล้วไอ้หลูโตตาจองจูมาเปียวมาฤทธิ์ผิดไปแล้วอโจเมฤทธิ์ผิดอะไรสุราโกเมียยันตุฤาติเมสวยบลูผิดไม่ได้ตบอจาจาเมวันตาจาเมยันตุอัจฉัยโกโกไล่ยายောက်ตัวแล้วโกญ่ญ์ผิดอ่ะยောက်ตัวเลยหมดเนาะตรงเจียนสีเลยเนาะปิยาเกษาอวะวะไหนก็ดาหล่อมโมอเมสู้จองจูสีโกเวอโจเมโกเวจูสีเต็มเลยโจเป็นสีละไม่ใช่ไม่อยู่ชั่วๆปุญญาโจเมียฤทธิ์ สีบัวยุคเลี้ยงคงเต็มเปี่ยมไม่แพ้กิ่งกว่าเตี๋ยวขาดีลีวันเปิดตัวยอดตรงมิวอีฮะสีบัวยุคเลี้ยงแต่ว่าลีกุมยาอันเจ็บโดนอาจิโลชินสีบัวยี่เป็นสีไหนเนี่ยอะไรนั่นเป็นตัวบีร์มีสวาบยาก้าโดนหลวงมูลาบีโซโลชีเอเนอริปโกฮะโดนอาลูไลบีโรนะมาลูเดมลูไทดารีมาพิโอเดมพิโอไทดารีกูพิโอมีพิโอมีบีโรยาโจมูรีบาลีเป็นไหนเนี่ยบ่ อันนี้เราส่วนใหญ่เนาะเดียร์ยงกูตัวนี้อะไรเนี่ยเบ้ดูตาธรรมะตัวเย่ชีเรศีจริงดีฮะเลือดกูคงค้างตัวเด็ดเดียวซาเรก้ารู้ที่เกี่ยงยังสู้ร้องชาพูดทายาเร่เป็นเมมเบอร์มาชาพูดทายาเร่อุตส่าห์พิจิตรีฮะดูตาธรรมะเดียวอัดดูการ์ดเอร่าเมมเบอร์นั้นพิจารณาในเนี่ยอันนี้ก็เนี่ยเนี่ยเบี้ยวมาส่วนเดียร์ยงกูปั้มบุญเลยอะไรเนี่ยเบ้เดียร์ยี่วันนั้นเนี่ยกูปั้มบุญเลยอะไรเนี่ยเบ้ดูตาธรรมะอย่าอุตส่าห์พิจิตรี
solution. See why you look at my level on me, Bush, and I take you up and live out. A Joshua, I told you, Sega, and Miran, too. Yaya, see, then we jump, she needed Ludio, a dread. But look, Bido, see why you look at my Tanya Pushura, Mulueva, oh, Hoyala. Eh, I love you and a new sheep, no? Name your sheep, no? See why Joshua, yeah. ကုန်းတိန်ပြည့်ရွေးဟုတ်ကုန်းတိန်ပြည့်ရွေးဆိုတာကရတန်ပေါ့เนาะအချမ်းရံပစ္စည်းတော်တာအကျော်ဆုံးပစ္စည်းတော်တာနာမည်ကုန်းတရင်ကောင်းလေးပစ္စည်းတော်တာဟုတ်ပြောတာနောက်လူတိုင်းလူတိုင်းမှာထိုက်တဲ့နဲ့နာမည်ကောင်းလေးဆိုတာဟိုလူချင်းလဲလူချင်းစရာကောင်းပါတယ်ရအောင်လည်းပဲလူတွေဟာကြိုးစားကြပါတယ်တိုးတော့ထိုက်တဲ့နဲ့ကုန်းတရင်နာမည်ကောင်းဆိုတာလူတိုင်းရထားတဲ့လူမဆိုနိုင်ဘူးเนาะသူကတော်တ
ตะเกงชูอ่องอีติขันธ์ပြီးတော့ဒီကုံတရင်လေးဆိုတာတိဆောက်ရတာသူကမှာဆိုဟာဒီလူကတအားသဘောကောင်းတာပဲဆိုတော့ကုံလေးလွယ်လွယ်နဲ့ရနိုင်လားတခါတလေစိတ်တူနေတာတော့မတူရဲဘူးအဲ့ဒီကုံလေးဖြတ်ထားမှာဆိုတော့ဟုတ်လားเนาะလွယ်လွယ်နဲ့မရဘူးเนาะအေးတကယ်ကောင်းလေးလေးအဲ့ဒီကုံကိုရဖို့ခက်လေးလေးပါပဲ အဲ့လိုခရခကြီးလှုပ်ထားတဲ့ဂုံတရင်လေးတွေနာမည်ကောင်းလေးတွေဟာတဲ့ဒေါသတစ်ချက်ထွက်လိုက်တာနဲ့အဲ့ဒါဟုံးမယ်ဆိုတခါလဲကြုတ်ကြပစ္စည်းသွားနိုင်လေတဲ့အဲ့တော့မင်းကုန်းဆိုလို့ကြီးကတော့သူ့ရဲ့ပေါ်ရဏတုတ်တန်ထဲမှာဟောထားတာပဲဗျာတတလုံးမွေးလာတဲ့ကြက်ကလေးကိုတမနစ်ထင်းနဲ့ရိုက်တဲ့ချက်စားလိုက်တယ်လို့ပဲတဲ့နော်တချို့လူတွေကဂုံတရင်လေးနာမည်ကောင်းလေးရှိတယ်တော်တော်လည်းပ
ตัวเองเนาะอัจฉันยันนำเมอโจซอดิปัจจิตาเอาแล้วกูมานำเมดิเป็ดปิ๊ดเสร็จแล้วกูจูเนี่ยพี่อะไรสุดาโหยันตุริกาตีเนาะวันตามาเวบ่ดีเฉ็ดกูโดดาก็ผิดอ๋อลุบไปไหนเนี่ยสุดาตะโบเผอล่ะเนาะสีบัวอยู่เลยกงเต็งเป็ดอยู่ไม่เผ็ดกวนกว่าอ๋อไม่เผ็ดกวนกว่าเลยไม่เผ็ดกวนกว่าสุดา ดอกอาจีเดบุกูด้วยไม่ช่วยฟังเด่นเช่นเมื่อลูกเช่นเมื่อลูกชาบ้าบีโร่ที่ยังตะกงจวนนี่อาจจะเดียวเนาะดอกอาจีเดบุกูด้วยเช่นยังตายวันชุระชีวุมันเลวกูอยากช่วยมือดีกูก็จะเด็กเนี่ยบุกูดีต่อมากูว่าขนาดตึกตัวนี่ไม่ขนาดดอกอาจวนนี่ไม่ช่วยจารุกูอยากดอกอาจังกูมาขันนายลูกคว้าตัวได้เลยสิในเนาะเนาะ มองลูกยังรู้ดอกมือกูว่าจะซื้อจุดอู่อู่มีแรงเพี้ยนเลยอาหัวมีสิ่งใดไม่เจอที่ยามีสิ่งใดไม่เจอมีแรงมีบางตัวจุงอยู่ในเปลือยเลยเพราะมันจีจีตาลามชีวิตเลยที่ลูกน้าก็ไม่รู้ว่ามันกัดเชียงที่ลูกมีหน้าจีก็เลยไม่รู้ว่ามันจีเชียงลูกเรียกกูเชียงสาจาวูลูเรียกลูกเชียงเทนเนียยามาแต่ว่าบางวันยี่เบอร์เราตรงสุดหรอมีตาเดียวกูลูเรียกยามเชียงเนี่ยกูเลยยามเชียงเนี่ยจีจีตาตาจังบูทับบีโร่ลูเรียกซาซาเซซานะถ้ากูลูเรียกใจเดีย กูจะรู้มีตาเดียวกูยากจริงๆตัวนี้จะรู้มาดูได้ปุ๊บลองดีไปปีเมื่อช่วงแกเอารักกูไปช่วยอยู่แล้วช่วยมาไม่ยากจริงแต่ยังวันนี้ดีมากเพราะถ้าเรื่องสกัดคงเลยสิ
เมตตาเตียหาละเนี่ยดูเลยเด้มตาเลตตาตาเลตตาจี้เจนเนี่ยเมียนเจนเนี่ยเอเจนนูโหล่ะโดราก็ดูว่าเนเนี่ยดูเลยบูน้องลองดูโหลไม่จี้เจนบูไม่เมียนเจนบูจี้แล้วไม่จี้นานบูเมียนแล้วไม่เมียนนานบูโหล่ะถ้าอย่างนั้นโดราอาจีวิชโลชิเนาะเตชะเลยไอ้ปู่กูชิดดูขึ้นดูเนมาเว้ยบลูมาขวาลูไม่ได้นะ แต่ช่วยจารุเล็บช่วยอะไรสิเด้การงานวุ้นไม่จบดีเลยตอนนี้เนี่ยดูดูเนี่ยอุ้มมาบ่รู้ช่วยจารุอะไรมีสิบล่ะสิเสียวุ้นไม่จบดีเลยดูเลยว่ากูน่ากันเนี่ยมาเว้ยเอาล่ะถ้าดูเรามาข้องหน้าเว้ยเนาะดูอะไรถ้ากูน่าหุ่นดีจริงนู่นนี่นี่ทำบ่จะมีมือจังมีเบี้ยเนี่ยอ่ะแล้วกูว่าเนี่ยยาตาเราตีสีละไม่มีเทียนมาหุ่นดีจริงนู่นนี่ทำมาหมดเว้ยเนี่ยเอาล่ะถ้าจำเป็นแบบนั้นเราดูแลอาจีเนาะชิดเด็กแค่เนี่ยดูเลยก
ကိုယ့်ရဲ့စိတ်ကိုကိုယ်တကယ်နားမလဲကြလို့ပါ။မမေတ္တာကိုအလွန်ရခြင်းပါလေ။ချစ်တဲ့ခင်တဲ့လူဝိုင်းဝိုင်းနေနေတာကိုလူတွေကအလွန်တန်ဖိုးထားပါလေတကယ်တမ်းကတော့။မရလို့ဒါလည်းဟိုတပြည့်တည်းချင်းနေဆိုတော့မြေဝဲလို့ပေါ့လေ။ဟုတ်လား။မရလို့ဒါကိုမရတော့ဘာဖြစ်တော့ငါတယောက်ထဲလည်းဘာဖြစ်တော့ဆိုပြီးတော့ခက်တင်းနေနေပြောလို့ပြောတာပဲ။ဒါမှမဟုတ်စိတ်ထဲကတော့အဲ့ဒါမျိုးမဟုတ
ကျန်တဲ့ဝိရဏကိုခံစားရတယ်ဆိုတော့စိတ်ထဲမှာတော်တော်ကြည်နူးရတယ်လို့ထင်တယ်ဟုတ်တယ်မဟုတ်လားအေးဒါဘာကိုပြောနေတာလဲဆိုတော့လူတွေဟာမေတ္တာတရားကိုအလွန်ရမ်းခြင်းနေဆိုတာပြောတာရမ်းခြင်းနေဆိုလို့ရှိရင်ဒေါသအာမကြီးဘူးလို့ရတယ်နော်ဒေါသအာကြီးရင်တော့ဘယ်သူစီကမေတ္တာကိုမကိုရဖို့မလွယ်ဘူးဟုတ်ရလားအေးဒါကြောင့်ပြည့်တဲ့ဘုံတော်တို့ဒေါသအာကြီးမယ်ဆိုရင်ကိုဟာ จิตตุขินทุชาปาပြီးတော့အတိကျန်တဲ့ဝေဒနာကိုခံစားရနိုင်တယ်အဲ့ဒါလိုမျိုးကိုယ်မှဖြစ်တယ်ဆိုတာကိုရံသူတွေသိမယ်ဆိုရင်တော့ဒါဝန်သားကြမှာပဲလို့တံပြောတာเนาะတနေ့ချက်ရှိသွားပြီတော့6ချက်ရှိသွားပြီเนาะစီပွားရုပ်လျက်ဂုံတိန်ဖြစ်ပြီးမိဖက်ကင်းกว่าဒေသောခါလီ၄ဝံပေသူရောက်တုံမျိုးဤတဲ့เนาะဒေသခါမှာလည်းပဲမကောင်းတဲ့ဘဝကိုရောက်တဲ့တင်းတဲ့ဒေါသအကြီးတဲ့ပုဂ္ဂိုလ်ဟာเนาะ
ကိုလွယ်လွယ်လုပ်မိတဲ့တည်းတဲ့အဦးဇင်းတို့အဲ့ဒီတုတ်တန်ရဲ့အဆုံးမှာဂါထာတွေအများကြီးနဲ့မြတ်စွာဘုရားကဒေါသရဲ့အပြစ်ကိုပြောလို့အားမရနိုင်တဲ့သဘောမျိုးနဲ့မြန်ပြောထားသလားလို့တောင်အောင်မေးရတယ်ဟုတ်လားဒေါသရဲ့အပြစ်ကိုအဲ့လိုမျိုးခုနှစ်ချက်ပြောပြီးတဲ့နောက်မှာလည်းပဲဂါထာလေးတွေစီးပြီးတော့မြတ်စွာဘုရားဟောထားတာရှိတယ်အဲ့ဒါကဂါထာတစ်ခုဆိုတော့တော်တော်စိတ်ဝင်စားတယ်
da uba rori di. Oh, lu dia wah, doa luan lagi solusi. Tukaran wuya tukaran. Along kekere kisari along dia wah, lu kubu lu pelai dia. Tolu raga, doa macam dia cima, lu pu piu meluere along dia piu dia wah, doa macam dia cima. Kemisi lelu lu cahai dia, piu pelai dia. Bidom mana ni? Akita tawa tabdi de. Toda mesir orang change ama eram bilang kaya dulu purorae. Di kata lewu dengan toda terbaca le. Lurang di kanda je si metemar, hula. Toda apa si dongdo, apa si dongguan suruh beli cahai dabe. Apa si dongguan suruh biro, lewu cahai dabe. Bibi toda mesir orang suruh mahe malai dah suruh biro, apa si do. Bilang kaya de dulu purorae. No, dah jang doa sura, nyop biar dia tu bo bo, tuh cahai tu hari cima pakulah yang biar awe cina doa lelu tiada bo, biar baru, elom pulang muri bo cinta kita, hoi lah, dah jang doa aji solusi, makau nari lupa tuh biar, ada makau ne buat ibu, jauh doa dia, no doa kan, buat jauh lelu ambu ni macam, dega ni malah doa ni tiba tuh tu miamah bo, hoi lah, dekali ujung asyik naji le. Dengan ini entah suraga, si tengah aku cina fusura tadi meluai. Aku lompat pi asiro mada, yu aku agung semua roma. Belum ama si yara naga gosin saya roma. Datuk datuk kekere entah apa. Hula. Ada ujian tu, jauh naga baru. Suja baru. Aku mesti ke mada dah lupa pi ni deh. Suraga kisah deh, gosin naji ba. Ada belok uji deh kisah deh. Ada belok kekere kisah deh. Di luar sana ada orang agak doa macam pi ni juga. Di kani ini dia mak agak doa macam pi orang ini nampu lewa malah sura ini dia aku senar saja. Faham la? No, aku aku cuma doa macam dia kisah. Di sini dia nenai saya, bahama hodelu macam suai mah. Alok kekere lu jolu ya la.
ไม่เอาเนาะตะชู่ส่วนกูก็สกาลิตะคงเปล่าน่ะสิก็โตนี่เว้ยกูก็ลาพี่รอถี่ตาแล้วหมုပ်บ่มาถี่ไก่ตอดาแล้วบ่หุบโหล่บ่มานาตอดาแล้วบ่หุบบ่มาอี้จี้ตาแล้วหมုပ်กูสิจะมิมิเป็ดเป็ดท่าละยินถ้าอลุบี้ตัวมาเกยชาเอาหุล่ะตะแกจี้จี้เนี่ยเป็ดตนาจี้โหลไม่สู้ไหนมาเอาหุล่ะเอ้ดีๆเลีๆกูตองตะการมาตะอูจีนตะดิเจก็โตดาเนี่ยผีชิ้นผีชิ้นนี่แหละส่วนยินดีจีนเตียนโหลอี้จี้เนี่ยตุ่ยละเองโตดามา
ဒီကြောင်းရာလေးတွေကိုပဲကြီးကြီးတော်ချင်းချင်းနဲ့ထင်းနေမှာပေါ့လေဟုတ်လားတကယ်တမ်းတော့ဒီချင်းတရားနဲ့နှိုင်းစာမယ်ဆိုလို့ရှိရင် လောလောတဲ့ဒေါသဖြစ်ဖြစ်နေရတဲ့ကိစ္စလေးတွေကဘာမှမပြောပါလို့ဘုလို့မဆိုနိုင်ဘူးလားဆိုနိုင်တယ်အဲ့ဒါဥစဉ်ကပြည်တဲ့ပေါင်းသူတော်ကောင်းတို့ကိုဒေါသအကြီးရင်မကောင်းတဲ့နေရာရောက်တဲ့တဲဆိုတာလေးကိုတဘာဝကြကြစဉ်းစားနေနေတာပါဟုတ်လားအမြင်ထအသေးမွားလေးတွေကိုဒေါသနဲ့ဒေါသနဲ့ဖြည့်ရှင်းဖြည့်ရှင်းသွားတဲ့လူတယောက်ဒီအကြီးကြီးနဲ့တွေ့ရင်တော့တေချာဘောမကျေနပ်မှုနဲ့ဖြည့်
ဒီနေ့ကျွန်တော်တို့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 ဒီနေ့ကျွန်တော်တို
ဟုတ်လားအဲ့တော့ဦးဇင်းတို့အခုဒေါ်လာရဲ့ပြစ်ကိုဒါဦးဇင်းပြစ်ပြီးတော့ပြောတာပါနောက်ပြောမယ်နှစ်ပါးကတော့နည်းနည်းအချင်းချုပ်လို့ရပါတယ်ဟုတ်လားအဲ့တော့ကိုယ့်ရဲ့အကျိုးရှိဘဝကိုလိုလားတောင့်တတဲ့ပုဂ္ဂိုလ်ဟာမိမိရဲ့စိတ်ကိုတည်နေဆောင်ရှောက်ရမယ်အရာဌာနဘယ်နှမျိုးမှာတော့၄မျိုးမှာအခုဘယ်နှမျိုးပြီးသွားပြီတော့နှမျိုးပြီးသွားပြီနော် လောဘဖြစ်ပေါ်ရာအာယုန်နဲ့ကြုံလာပြီဆိုရင်လောဘမဖြစ်အောင်စိတ်ဆောင်ရှောက်တည်နေရမယ်ဒေါသဖြစ်ပေါ်ရာအာယုန်နဲ့တွေ့လာရင်ဒေါသမဖြစ်အောင်ဒီစိတ်ကိုတည်နေကာကွယ်ဆောင်ရှောက်ရမယ်နောက်တတိယမြောက်ကာကွယ်ဆောင်ရှောက်မယ်တရားကဘာလို့ဆိုတော့မာမေမောဟနိယေတုဓမ္မေတုစိတ်တံမုံရှိတိအတ္တရူပေနအပ္ပမတောတတိစေတသောအရခောကရဏီယောတဲ့ငါရဲ့စိတ်ဟာ မောဟဖြစ်ပေါ်ရာအာယုန်နဲ့တွေ့လာရင်မောဟမဖြစ်ပါစေလင့်လို့အဲ့လိုကျန်စီစဉ်းစားပြီးတော့ကိုကျိုးစီးပွားကိုတကယ်လိုလားတောင့်တတဲ့ပုဂ္ဂိုလ်ကမိမိရဲ့စိတ်ကိုတည်နေအပမာဒလို့အမိရတဲ့တည်နေကာကွယ်ဆောင်ရှောက်ရမယ်တဲ့နော်မောဟဖြစ်စရာကြုံလာရင်မောဟမဖြစ်အောင်တဲ့အဲ့တော့ဒီနေရာမှာဦးရှင်တို့နည်းနည်းရှင်းစရာလိုလာတယ်နော်လောဘဖြစ်စရာအာယုန်ကအိဋ္ဌာယုံဒီလောက်ပြောလိုက်ရင
ဒီမောဟဖြစ်ခြင်းရဲ့အကြောင်းမောဟဖြစ်ခြင်းရဲ့အကြောင်းအာယုံကဘာလဲဆိုတော့သူကအိဋ္ဌာယုံရောအနိဋ္ဌာယုံရောနှစ်မျိုးလုံးဖြစ်နိုင်တယ်နော်အိဋ္ဌာယုံကြောင့်လည်းမောဟဖြစ်နိုင်တယ်အနိဋ္ဌာယုံကြောင့်လည်းမောဟဖြစ်နိုင်တယ်ဒီနေ့မောဟရဲ့အကြောင်းကိုရှင်းမယ်ဆိုတော့တရားကအလွန်ရှည်သွားလိမ့်မယ်သူကလည်းပြောစရာတော့အလွန်ကောင်းတာပဲဘာလို့ဆိုပြီးဒီတာတွေထဲမှာသူကအကြီးကျယ်ဆု
memojin dia ga sepsilu ya la. Di moha sura psilu da ne dola sura sepiro psi ya la. Moha uda me psi on tina me suya loba le psi siya jom si u dola le psi siya jom si. Hola. Ada u izinu nene si on jom me suya suda bazu. Moha sura bale moha ya di be miaso a shire ena ga di ni ema biyo jena ga moha di. Ayunya tabah tabah wa amma tabah wa diaruya tabah tabah wa amma gu mati jendi moha itu pujian. No salu pujian no tisalu bahu mati ram moha. Lakna yaitu ma gu mati ram moha. Ajaun juga mati ram moha. Junang gu mati ram moha. Kangkang ya juga mati ram moha. Subiro ngamu lau sian tharali le siwa. No kangkang ya juga mati ram kamata moha le. Junang mesir le bahu taduam siwu lo mati ram gu damata moha le. No. ที่ยุ่งนั่นเองอาจารย์ยังพิจารณาจุดเดียวกันอย่างนั้นอาจารย์จุดที่ว่าอย่างนั้นพิจารณาลูกไม่ตีนะกูพิเศษตามโมหะลูกสุรีเดตาเลดีสโรจิตรงเกเรหัวอะไรวะเข้าละที่ยุ่งนั่นเองนิสัยเชิดทุกข์เชิดอนัตตาเชิดลูกสุยามเลขนายตัวมากูไม่ตีนะกูจารอเลขนาตามโมหะเนี่ยมันที่สารีว่ากูทุ่มพิโรไม่ตีนะกูจารอนิบานาตามโมหะนิบังกูไม่ตีเดโมหะโมหะกูอารมณ์งามอยู่เราไปถ่ายสิเด
ဒါဥစ္စာကဒီနေရာမှာပြောချင်တာဘိဒ္ဓဘောင်သူတော်ကောင်းတို့အတွက်နော်လက္ခဏာတံမောဟဆိုတာကိုလည်းဥစ္စာပေးပြီးတော့ပြောချင်နော်ယုံနံတို့ရဲ့အာယုံအာရမဏိကသဘောတဘာဝတို့ရဲ့သူတို့ရဲ့လက္ခဏာသူတို့ရဲ့တဘာဝအမှန်ကဘာလဲသူတို့ရဲ့သဘောအမှန်ကဘာလဲဒါကိုမသိတာမောဟဒါကြောင့်တော့အာယုံမဖြစ်ဖြစ်အာရမဏိကပဲဖြစ်ဖြစ် အာယုံဆိုတာကတိစရာအာယုံနေပေါ့အာရမဏိကဆိုအာယုံနေကိုတိတဲ့တဲ့သဘောဒါအကျဉ်းချင်းပြောတာပါဟုတ်လားအေးအဲ့ဒါတွေရဲ့သဘောကဘယ်လိုရှိတော့သူ့ရဲ့သဘောအမှန်ကဘယ်လိုရှိတော့မမြဲတဲ့သဘောရှိတယ်မမြဲတဲ့အတွက်ကြောင့်အကောင်းမဟုတ်တဲ့သဘောရှိတယ်မမြဲတာကိုမြဲအောင်လုပ်လို့မရမကောင်းတာကိုကောင်းအောင်လုပ်လို့မရတဲ့တဲ့ကြောင့်အဆိုးမရမပိုင်တာတဲ့သဘောရှိတယ်အနေအဆဒုက္ခအနတ္တ ဟုတ်တယ်မဟုတ်လားအေးအဲ့ဒီအနေအဆဒုက္ခအနတ္တဖြစ်နေတာကိုမသိဘူးဆိုရင်အဲ့ဒါမောဟပဲတော့ဘယ်အာယုံမဖြစ်ဖြစ်အိဋ္ဌာယုံမဖြစ်ဖြစ်အနိဋ္ဌာယုံမဖြစ်ဖြစ်အဲ့ဒီအာယုံတွေကိုတိတယ်ဘယ်လိုသဘောတဘာဝမျိုးမဆိုးတကယ်တမ်းကတော့မမြဲတဲ့သဘောတွေရှိပဲမမြင်တာလည်းမြင်ပြီးပြီးတော့တာပဲမပြောင်းထင်တာလို့မရအောင်ကြားတာလည်းကြားပြီးပြီးတော့တာပဲဆက်ပြီးတော့ကြားလာတာရှိတယ်စောစောက
เนาะไอ้ตัวนั้นเนี่ยซ่าได้ถี่ได้ตุ้ยได้อกုံลงดีผิดปုံนี่แหละตะบาวะเตียะเนี่ยฮะตะละแซ่ชุบเปี่ยวได้ตะละแซ่อเจ้าอ้าเลยว่าสออติอติสับปี้รอผิดได้ผิดได้ตะละแซ่ปี้ซงชุบเปี่ยวไล่ได้เนาะยกอยู่เตียะอัธุนี่เลยส่วนดีอัจฉะดีเปียวอ่ะล่ะอลนล้วยกูเลยโหลอึ้งเทมมาเลยหุล่ะเส้นหน้าจีเลยเส้นหน้าจีอยู่เนี่ยเลยเวลักขันโหลยาบาเลยเนาะเบลูอายุงโหเวตุ้ยจုံอ่ะดีผิดสิเอ้อล่ะปี้ซงตัวได้สอละอ
sagera, nangera, sagera, tigera, duera, de shirebia, radio kuban shirero. Am shiro. So don't at the asa how don't at any tattoo, a chinny museum, who am shiro. Hodamola. Hodamola lumina, go back and pushirela. Shiro. I'm going in a long shiny, losing to my. Kadaga, di shiny, I would like Biro Matina in a canny. ဟုတ်လားဒါကြောင့်ငါတို့တဘာဝတရားတွေကသူတို့ရဲ့တဘောတဘာဝကိုရှင်းလေးဟာပြီးတော့မသိနိုင်တာကခက်နေဟုတ်လားအဲ့ဒါဘုရားတရားမှာတို့ရှင်တို့မသိဘူးဆိုရင်တော့ဘာခေါ်လို့မောဟအဲ့ဒီမောဟဖြစ်ပြီဆိုရင်တော့ဟာဒီအာယုံကတိတ်ကောင်းတာပဲလူချင်းစရာပဲလို့ထင်ရင်တော့လောဘဆက်ဖြစ်မယ်ဟာဒီအာယုံကတော်တော်စိတ်တိုင်းမကြရဘူးကောင်းတာပဲလို့နှစ်စိတ်ထဲမှာလူမကြတဲ့သဘောဖြစ်သွားရင်တော့ဒေါသဆက်ဖ
ဖြစ်ဖြစ်တည်တည်နေအောင်အားထုတ်မယ်ဟုတ်ရလားဒီတပါလဲဆိုရင်မောဟရဲ့အကြောင်းကိုပြောရင်းနဲ့ဒါဆက်ဆက်ပြီးတော့ပြောမိတဲ့စကားတွေပေါ့အဲ့တော့ဦးဇင်းတို့စောင့်ရှောက်မဲ့အရာဌာနအနည်းမျိုးရှိသွားပြီတော့သုံးမျိုးရှိသွားပြီနော်လောဘဒေါသမောဟဖြစ်ပေါ်ရာအာယုန်နေတွေ့လာရဲ့လောဘဒေါသမောဟမဖြစ်အောင်ကာကွယ်စောင့်ရှောက်ရမယ်တတိနဲ့နောက်ဦးဇင်းတို့၄ခုမြောက်ကာကွယ်စောင့်ရှောက်ရမယ
जी टी अदा रूबे ना अब मारो तरी सीटा तो आर खो कर मंटे वन चुआ वे आयु ने टू लालो मा ये सी मंटे वन चुआ जे मेपे बाजी ढीलो कुछ सी वहा लु ला पुको हा ढी ने मीमी ये को काको सामे ये सौ अलम जी जो ना नो रही मईम्या सेना जी नो नो जौ चुआ जी से भगवान चुआ से हौला कुको को अठें जाऊ से आयु लीर खाली बवा मम टू या आ लौदाई सें रे अमीर रे टोटो को कौन रे सो सिम से लाओ मैंने भगवान दुरीगा चुआ ढाक अच्छा से लाओ दे अभी प्योर लोर हौला लु सोरा तुदू को ना भगवान चुआ से आयु ने दुए भगवान चुआ लावे ना मैं चुआ बो सोरा टोरो टो भी निको नाई मा दुआ नौ सें ना सा ब्रह्मा रो दुआ
จั่วเลยอายุนั้นตุ่ยลาเองสึกก็จั่วล่ะหุล่ะเนาะโหงาตอๆหุเตะโหลอะเช่นตะลุงหยอดตัวบ่หุล่ะกูลุบตะลุงงานนี่ออมเย็นล่ะเลยส่วนอะทุทะเพียงตามิ้วผิดแต่เด้อะหล่อส่วนตัวว่าสั่นจินไปอณีเนี่ยงาตอๆหุเตะส่วนงาเบี้ยก็หลูนี่ก็ตอๆบ่หุดาเว้หลูตุ๊เมียวก็อะเช่นตีแต่ตัวก็เลยตะไยเนี่ยเทวนลาแต่เด้อหุล่ะ ถ้าจะมีมุ่งเย็นสุดาเลยเว้ยมันเตะเย็นสุดาเลยเว้ยตัวเจ้าเสียก่อนเนี่ยไอ้ยาวอันนั้นมันเตะลาบีส่วนตัวพับเชื่อลาดงสุดหรอปิจูบีเราทำตีบีเราแล้วมันขานเอาบุมาตีเด้งาเตะเด้งาเอาเด้เนาะงาอุจุมาพม่าพิจารณ์งาลูกดาเอาโชว์บีเราบ้ามาพิจารณ์ลูกมียาเราเว้ยเนี่ยตุ่ยอดีตยังวันยาจะกล้าบอกกูตุ่กูได้ไปไล่ตัวพิจารณาเลยโอ้โหล่ะไอ้ที่มาดูอจีเจเสียงเด็กขานเนี่ยจะชงไหนเลย เอาล่ะถ้าจะมันเด็ดเด็ดสุดาตัวเจ้าเสียก่อนนี้หรอน่าเลี้ยงไหมเนื้อส่วนเนาะมันจะวันจวบบีรอสองจวบจวบเช่นนี้เนาะแต่วันจีนเย่โมโหรอยามาเตจ่าเอาล่ะเนาะมามาหน้าเนี่ยเนาะมีเรื่องเตจวนนี่เลยมีเรื่องมังเวนนี่เลยลูกจูมามาจีเจมูมามีเจมูเฮ้ยล่ะแต่ก็ทั้งเราคู่กูไหนมาเลยเว้ยลุงเป็นมันเนี่ยตัวชีบาร์เลย ตัวเมียกูบ้ามาหูฟูโลเทียนบีโรตัวเมียกูบ้ามาหูฟูโลเทียนบีโรเอริมานาจีโอตัวท่านทายาเรตัวบ่าวเว้ยตัวเมียก็จะขัดเลยตัวกูตรีดออกมาท้าจีนท้ามีว่าตัวเราตัวดูเทียนเนี่ยตัวหูเนี่ยนะเลยหูล่ะเอ๊ะถ้าเรียกว่าจะขัดเลยจีเดียมีเดียมเลยส่วนเนาะจีเดียมีเสียเรียร์เราเมียจีสีอะไรเว้ยแต่ช่วงนี้ฮะเวสนาท้าบีโรเขาเราก็คุกเทียสูบีโรเทียนเดลุนเนี่ยนี่ละเดี๋ยวเราดูเดี๋ยวเรากูสอนเนี่ยกูโม่เนี่ยนะตัวกูก็
ตัวเมตุญญาเรปัญญาเรตัดเมตุญญาเรอศีลปีเรไอ้หลุอฉินนี่မျိုးดิมันตะเสียหลุอฉินเสียရှိတယ်ဗောဟုတ်ပါတယ်အဲ့ဒါလည်းမန်တက်เสียဒါတော့တုတ်ကူမန်တက်เสียကောင်းတဲ့အနေထားတိုးတော့မန်တက်เสียအနေထားဆိုတော့အဲ့လောက်မကအစမ်းသာရရာသူများเนี่ยမတော်ပဲねသူများเนี่ยဓာတ်လူဆိုရင်လည်းမန်တက်เสียကတော့ရှိတာပဲပြန်ဓာတ်လူမဟုတ်သူများเนี่ยအောက်ကျနေအောင်တောင်မှာလေပဲအဲ့ဒီဟာကမန်တက်เสียအကြောင်းဖြစ်နေပြန်နေတာ
ตาลุหมู่มันเด็ดเตะมะตาหูดันดูเว้ยสรแล้วดันดูหมู่โลกกูไก่มันเด็ดเตะตลอดมะหลบผู้เนาะหาตรงนี้จะนึ่งจ่าเลยสรเนี่ยนึ่งจ่าลุหมู่กูมันเด็ดเตะเปียตดล่ะมะหลบผู้เนาะหาตรงนี้จะนึ่งจ่าเลยสรเนี่ยนึ่งจ่าลุหมู่กูมันเด็ดเตะเปียตดล่ะมะหลบผู้เนาะหาตรงนี้จะนึ่งจ่าเลยสรเนี่ยนึ่งจ่าลุหมู่กูมันเด็ดเตะเปียตดล่ะมะหลบผู้เนาะหาตรงนี้จะนึ่งจ่าเลยสรเนี่ยนึ่งจ่าลุหมู่กูมันเด็ดเตะเปียตดล
ตัวเองอ่ะตามมันပြောเลยส่วนงรู้ไม่ရှိလို့နေနာနဲ့တူတယ်ဆိုပြီးတော့ဟောသူကအတွေးခေါ်တွေပါမှားပြီးတော့ဓမ္မကနေပြီးတော့တွန်းပို့လိုက်တဲ့အမြင်ဆိုလို့ဆိုနိုင်တယ်ပေါ့အဲ့ဒါဦးဇင်းပြောနေတာကမိသားတို့လည်းပဲအဲ့လိုဟောစင်သားတဲ့ဉာဏ်ရှိပါတယ်ဟုတ်လားဆရာကြီးလို့ပြောဦးဇင်းကပြောနေတာမဟုတ်ပါဘူးเนาะအနေထားတိုင်းမှာမန္တစရာဝင်ကြွားစရာရှိတယ်ဆိုတာကိုပြောတာအာငရောတော့သိမရှိပါဘူးတ
bulu, edelu matine. Hola, bedu numusu, ku ane tane kuro, kuha kuro, ho de lo teni jara jive. Dayan dumiao temedin and all, lurang manaka lady jive. Hola, lurang manaka lady jive. Hulu le hulu mo mandede. Mahulu le mahulu mo mandede. Laka impata nai nido. Mabiyoshin nido. Nende ga isu maimya. Mahulu yin lewe. Mahulu mo go mandede. No. Palu dui rangzwa. Saika turo kede. Maga di niya mara mahuda. Di di niya manga turo de hulde. Lo alu dui ra. Thoa baula ujim dui rao. No. Alu dui re a dui li ri. Dekara maru mishi ula. Shio. Ta ujim a. Oh, kuma adi adui di sini sudah aku tiada adu lo biar apa, no? Kuka suja masuk di ni ada kuma tu ni ada kuka ninja ada suja masuk. Alu suja, ngaca tiada ninja ada di ni ada ngaca tu ni ada tak? Alu tu ya, hula. Angap ni ada macam dah ngasih dua orang tu tu dekau ni, oh. Masih hula, alu masih hula, sih no. Ada lumiu poli, demiu mahu demiu, mana pisah ya, acang dia dia, aku bawa mana, sih.
Elu mama napsi bisu loh sih, elam kau mau bo. Kaca mian suam piaga. Mama napsi boleh ayun ne cung lalu sih. Mama napsi aw, tadi ne kau ya seko tenten ya me. No dekerang a, loga jima tenji si alam siu, tenji si alam siu. Baris bersih dong solo, dokari bersih. Dah hari atasa amian ne, amam kanzung tiya me. Hola, tahu dekat mana ujian tu? Beri ujian asyik. Tujuan biro, mesti dia yang tahu mah. Anu mana ni ni masa biro, senyian dengan dia. No, loga jima tenti dia alam sihu, tenji dia alam sihu, parih bersihu. Doha hari bersih, senyian hari bersih ni le. Hola, tanya ujian tu, wajiblah beku ni mah jawab rahsi kali. Doha ni wahai tanggodi, doha titi titi wedisa. Nenya darah doha tanggodi, nenya doha ni lo setiri. Loga jima doha hari bersih ni le. Dukha revetchu nere, dukha madhava dhigyan bhaama amshin nere amshivu, dukha madhava dhigyan bhaama chho nere amshivu lupyo la. Hoya la. Adalum yo dhagara maru ujindu, mamangangang sanadam vashwaya, mamanapshya siya jyantai bhiro, amshivu bho. Hoya la. Dadi saiko, dadi ne, dilo yathana lemyo ma kagwa samshavame. No? Jaga, dhoda, moha, mamana. Tiada malam ni suami agak mana lura matau muiya tu, madha lura tau dah. Hula, maye, dahdui ye. Madha aku ujian lo biar ni cilai dek kacau bahdui orang solo. Jemu je, mante je, wenjua je. Nanti ye sahijit punya tu ye di beri gua miasa dui ya lewo adi dia wa. Hula, dah ujian lo jemu le surali alave. Dah doro tiri thazia kau ne kisah. Ko halen aku hobi orang ni lah. Hula, dah lewe kau ne lo. Masuk naik mu, no? Kau aku hutan biru ni ni lah, bohola. Dah entah baru. Ada ujian tu di dia limu, mesti seiko panek kagoya maru. Tadi ni kagoya me, no? Di dia mau ujian tu, oh, elon tu je jarah segelung ni. Tadi ni kagoya me surale dah tu je jarah segelung telung lupa naik ni. Biro ada rubena, kau ya josi wahu, losi doh buku lupa rale, dah ada doro aji ciri lalu sunai ni, boh. No, ada ujian tu. Tadi ni kagoh esang semua mesuran ni ama. Tadi betul dia aku pamian biro di dia ada mesi aw. Juga atau yang melu dah aje dia mau adlu. Alai ama. Hola. Tadi tadi betul yang pada biro. Pada doa tadi betul aku pamian atau mejara suro. Kujen tu je je biro biasa. Melu bulu cemar. Hola. Tadi. Tadi ni. Kujen dia zaman biro lah. Tenai si tuai. No. Tenai diri si tuai. Bawa ma, tiga kujusi wahu lola le puku atwe, dilu di tanah muli dia, macam macam tiri yang dene, senar dene, senyen dene, nelung dene dene lo ujian temale, dah ujian lo di tau dah lewo, turu jawab ujian lo ujian pasar lekasa, tau jangan lo di tau dah lewo, cedah lah, rahu rumah cedah le tau dah le sura, lo tema doa, turu li cici pemion tu ni dia. Ada jiwa cipta tau dah, tiada sekarang. Aduh, ciri pemimpin mesti itu. Dalam itu, si biasa hati mahu boleh hula. Ku kau ni sura tau dah diri cipta. Lusi jauh lu jauh jam esoknya asam biji. No, nengen rumah sah cipta dah diri kat doro asam biji. Kain thawa dah lih, thawa kau ikut rapsi ni dah hula. Ada biasa naga bangsa di cikli licha. Macam mana senada ni, senyap ni, nalung tu ni, nalung si barai lu ujian cemara hula. Rajang beda bantu orang lu ujian udah tuh. Mimi ya seko, panen kagwa sangsau jam eh. Tadi ni kagwa sangsau jam eh. Ubiro aje aje biro ame soye. Tadi bintang bawa naku, buangnya biro kagwa sangsau ame. Kujo siwa gu lola re soye. Belu ija thana niuma kagwa sangsau ame soye. Le thana ma kagwa sangsau ame. Hula. Number de jaga apsi poya ayune junglaye jaga ame apsi a. Number de doda apsi poya ayune junglaye doda ame apsi a. Number two moha apsi poya ayune junglaye moha ame apsi a. Number de mantep wenjua poya ayune junglaye mantep wenjua ye ame apsi a. Hoya lah. Ini tajang beda bang terawanu di tanah romalasi de miasa biaho gede, no? Di tanah rone ni. Imiru ya seiko, tadi betul bawa naku pamia biro, jaga doa moha mama nama mesti aw, sangsau kagoh tingting biro, nausau menyang punya mieni bangu, mien mau pun najari, turau kau ni pecah bazi tadi.